ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር እቀድም እግልኩም። አሰልፍ ለዐባይ አርእሱ። ዮም እባ ገብአ ፈሐስ ክልኦት መዋጥን ኮሮና ቫይረስ ክም ረክበዮም ተአከደ። ፈርዕ ውዛረት ተዕሊም አቅሊም ግብለት ተእሂል ስታት መዳርስ ነዘመ። ስካን ምዴርየት ፎሮ እት ሕፍዘት ማይ ወትርበት ሸቅል ሰርገለው። እት አሜሪካ ራብዓይት ሞጀት ገሽለት ኮቪድ ክምሰል ትርኤት ትሸርሐ። እት ኡጋንዳ ለሳደፈ ቫይረስ ፖሊዮ ገሽለት ክምሰልቱ ሕኩመት ለዐድ ዐለነት። እት ሄይቲ ብዝሔ ለእብ ቆጥር ዕዳይ ምድር ሞይቶ ለህለው ወስክ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ክልኩል አቅሊም ምግብ እበ ገብአ መርመረ ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። እሊ ክእነ ዲብ እንቱ፣ ዲብ እስብዳልያት አቅሊም ምግብ መርዓየት ዓፍየት ገብእ እግሎም ለጸንሐው ክልኦት መዋጥን እንዴ ሐየዎም አትሳርሐው። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እላ ዮም 6611 ባጽሕ ሀላ። 6546 እንዴ ሐየው ለትሳርሐው፣ 37 ለሞተው ወ28 አስክ እላ እት እስብዳልያት ሐን መርዓየት ለህለው ቶም። ውዛረት ዓፍየት 18 ኦጎስት ሰነት 2021። ፈርዕ ውዛረት ተዕሊም አቅሊም ግብለት እግል መስኡሊን መካትብ ውዛረት ተዕሊም ዲብ ሙዴርያት ወሙደራእ መዳርስ ወሙሽርፊን ዲብ ጠወሮት ስታት መዳርስ ለረከዛ ተእሂል ነዘመ። ሀደፍላ ዲብ ዮም 9 ወ10 ኦጎስት ለተሄባ ተእሂል ለዐላ ድዕፍ እንዴ ረትዓ፣ ፍገሪት ደረሳ እግል ትትወቀል ለሰደ አብሳር መትነፈዖት ክምሰልቱ መመቅርሐይ ለተእሂል ሙዲር ፈርዕ ጠወሮት መቅደረት አዳም ውዛረት ተዕሊም ሙደርስ ግርማይ ገብረሂወት ሸርሐ። ፈዓልየት በራምጃት እብ ስታት ዶል ልትመራሕ፣ መካስብካ፣ ድዕፍካ፣ ተሐድያትካ ወአብካትካ እግል ትፈርግ ክም ሰዴካ እንዴ ሐበረ ሙደርስ ግርማይ፣ ሀለዮት መክተብ ወስታት ሕበር ዲብ አስነዮት ደረጀት ተዕሊም አሳስ ክምሰልቱ እንዴ ዘክረ፣ አህምየት ለተእሂል አፍሀመ። መስኡል ፈርዕ ውዛረት ተዕሊም ዲብ አቅሊም ግብለት ሙደርስ ህብትዝጊ ኪዳነ እብ ጀህቱ፣ እሊ ዲብ ጠወሮት ስታት መዳርስ ለረከዘ ተእሂል ዲብ መአሰሳት ተዕሊም እንዴ ትከራ እግል ልትከደም እቱ ወፈዓልየቱ እግል ትትቀየም ክምሰልቱመ አትአመረ። ሙሽተርከት ዲብ ሀበው ረአይ፣ ለተእሂል እብ ፍዕል እንዴ ተላ ዲብ አዳልዮት ስታት ወፈዓልየቱ ለፈትሽ ክም ዐለ እንዴ ሐበረው፣ ዲበ መጽእ ወክድ እበ ትወቀለት ደረጀት እግል ለአተላሌ ሄነ አትፋቀደው። እት ምዴርየት ሐጋት በራምጃት ዐማር ወክዳማት እግል ልደቀብ፣ እብ መዓወነት ኩለን ጀሀት ወመሻረከት ሸዐብ ክምሰል ልትከደም ዲብ ዮም 14 ኦጎስት ሸርሐ። እተ ጌማም አወላይ ሰር ሰነት ወኤታን ካልኣይ ሰር ሰነት ለሀድገ እጅትማዕ ተቃሪር ለትሰርገለ በራምጃት ለዐላ መሕለኪት ወሐል ናዩ እብ መስኡሊን እዳራት ደዋይሕ ትቀደመ። እተ ጌማም ዲብ 13 እዳራት ደዋይሕ ለለአደምዕ ወራታት ሕፍዘት ማይ ወትርበት ክምሰል ሰርገለ፣ አስክ ደገጊት ለለአተ አግቡይ ረድምየት ወእት ግራህ አሽቃል ክምሰል ገአመ ትሸርሐ። እምበል እሊ፣ እግል ዓኢላት ሹሀዳእ ዝያድ 1.1 ሚልዮን ናቅፋ ክምሰል ደፈዐት፣ ሐድ 10,000 ጨወጪት እብልሃ ወደፍዕየት ሕድት ክምሰል ትወዘዐ፣ እግል ዝያድ 100,000 ንዋይ ክዳማት ሕክምና ወፍድኢት ክምሰል ተህየባ፣ 10 ዓኢለት ግዱዓት እብ ንዋይ ክምሰል ሐድረያ፣ ወዲብ ዐድ ወካርጅ ለህለው ሕሱራም መዋጥኒን እግል 15 ዓኢለት ግዱዓት 166,000 ናቅፋ ሰዳይት ክምሰል ወደው ትሸርሐ። መመቅረሓይ ሸቀል ሙዴርየት ሐጋት አሰይድ ተክለሃይማኖት ሙሳኤል እተ አስመዐያ ከሊመት፣ 12 ከዛን ወሽርም እተ ክምሰልሁመ መአሰሳት ክዳማት እጅትማዕየት ዲብ ስን መናበረት ስካን ዶር ቀድም ክም ሀላ እንዴ ሐበረ፣ እግል ዝያድ ዐውቴ ዶር መስኡሊን እዳራት ደዋይሕ እግል ሊዚድ አትፋቀደ። እት ደንጎባ ክዳማት ሞባይል ወካህረበት ለኢረክበያ እዳራት ደዋይሕ ሕስር እግል ልትሀየበን፣ ዲብ መዲነት ሐጋት ፈርዕ ባንከት ተጃረት እግል ልትከሰት ወለአበረ መአሰሳት ዓፍየት ወተዕሊም አትሳናይ እግል ልግበእ ቱ ለልብል ረአይ ወብዕድ እብ መሽተርከት ቀደመ። እስብዳልየት መርጀዕየት ኦሮታ ዲብ ፍራንክፈርት ጀርመን ምነ ሀላ ፈርዕ ማሕበር ምስኩናም ሐርብ ምሕርበት ኤርትርያ ዐውል 84,000 ዩሮ አላት ሕክምና አንያብ እብ ሰዳይት ረክበት። ለለከስስ ተቅሪር ብነ፣ ተፋሲሉ ሄነ ምን አድም አቡ ሐሪሽ። ጀርመን ምነ ፈሬዕ መሕበር ምስኩናም ሐርብ ምሕርበት ኤረትርያ ዐውል 84,000 ዩሮ አላት ሕክምና አንያብ እብ ሰዳይት ረክበት። ለሰዳይት ለአሰለመ ዲብ እስብዳልየት መርጀዕየት ኦሮተ መስኡል ፈሬዕ ሕክምና አንያብ ዶክቶር ብርሃነ ደብረጼን እግል ኤሪና እተ ለህበየ ሐብሬ፣ ለእብ ሰዳይት ለአትረከበ አላት ምስለ ዲብ ክድመት ለጸንሐ፣ ዲብ በቃዐት ወሰርገል ለለህይበ ክድመት ዶር ዐቢ ክምሰልቡ ዲብ ሸሬሕ፣ አንፋር መሕበር ምስኩናም ሐርብ ምሕርበት ኤረትርያ ዲብ ፍራንክፈርት ሐመዳ። ለሰዳይት ለአሰለመ ነፈርለ መሕበር ምን ስካን መዲነት ማይንዝ አሰይድ አንገሶም ምስግና እብ ጀህቱ፣ ለሰዳይት አተላላይ ናይላ ምን ወክድ ዲብ ወክድ ምስል መሕበር ምስኩናም ሐርብ ምሕርበት ኤረትርያ እንደ ተዓወነው ወድወ ለጸንሐው ሰዳይት ክምሰልተ ሐበረ። ፈሬዕ መሕበር ምስኩናም ሐርብ ምሕርበት ኤረትርያ ዲብ ፍራንክፈርት ዲብ ዮም 10 ኦጎስት ሰነት 2021 እግል መሕበር ምስኩናም ሐርብ ምሕርበት ኤረትርያ ሐድ 120,000 ዩሮ ለትትዋገም ሰዳይት ዋዲ ክምሰል ዐላመ ልትፈቀድ። ልብ አንፋርለ ፈሬዕ ወሕሱራም መዋጥኒን ለአትጃምዐ አላት፣ መራኩሽ፣ ዐረባት ምስኩናም በህለት ዊልቼር ወአላት ፊዝዮትራፒ ወብዕድ ሓጃት ለከምክም ክምሰልቱ እሙር ሀላ። ፈሬዕ መሕበር ምስኩናም ሐርብ ምሕርበት ዲብ ፍራንክፈርት ዲብ ሰነት 2020መ፣ ዲብ መስለሐት አትሐደሮት ምስኩናም ምሕርበት ኤረትርያ ለትውዕል ሐድ 8,000 ዩሮ ሰዳይት ማል ሃይብ ክምሰል ዐላ ወሳይቅ መሕበር ምስኩናም ሐርብ ምሕርበት ኤረትርያ ለአፍህም። እት ሙዴርየት ሰንዓፈ፣ ፈዓልየት ንዛም መራቀበት ክራይ አብያት ሰከን ሰነት 2017 ለቀይም ህድግ ዲብ ዮም 14 ኦጎስት ገብአ። እተ መስኡሊን እዳራት ደዋይሕ፣ ወካይል ወሸዐብ ሜርሐት መጃምዕ ለሐድረው ጌማም፣ ዲብ እዳረት ሙዴርየት ሰንዓፈ መስኡል ውሕደት ክራይ አብያት አሰይድ ዐሊ መሐመድ ሳልሕ፣ አብያት ሰከን ወመአሰሳት መዲነት ሰንዓፈ፣ ፊሐ ወብንየት ተሕትየት ወክዳማት እጅትማዕየት እት ሕሳብ እንደ አታ፣ ዲብ ሳድሳይ፣ ሳብዓይ ወዓስራይ መናጥቅ እንደ ትካፈለ ለትነዘማ ክምሰልቱ እንደ ሐበረ፣ እብ አሳስ ለፈግረ መምርሕ ገብእ ለጸንሐ እትፋቅያት ክለ ለጀህት ለነፍዕ ክምሰልቱ አፍሀመ። ኢወዲ እትፋቅ ክራይ ቤት መስኡልየት ቃኑን ክም ለአረፍዕ እንደ ሐበረ ህይ፣ ሽሩጣት ገሽለት ኮቪድ 19 ክም መስምሳ ክምሰል ልትረአ ሀላ፣ እበ ገብአት ድራሰት እትፋቅ እንደ ኢወዱ ለጸንሐው ምእት ሰብ አብያት ወመትካርየት ዲብ ቃኑን ክምሰል ትቀደመው አብርሀ። አሰይድ ዐሊ ደንጎባ፣ እብ ቃኑን ምነ ትሰመሐያ ስስ ንቅጠት ፈጊር፣ ሰብ አብያት ዲብ መትካርየት ጨቅጥ ሐቆ ከልቀው፣ መክተብ ክራይ አብያት እብ ምስዳር ቃኑን እግል ልንሳእ ሰልጠት ክምሰልቡ እንደ አፍሀመ፣ ሰብ አብያት ኩሉ ለነስኡ ምስዳራት እብ አሳስ ለመምርሕ እግል ልግባእ አትፋቀደ። ሙሽተርከት እብ ጀህቶም፣ አስክ እለ እትፋቅየት ለኢወደው ሰብ አብያት ወመትካርየት እግል ለህሉ ሰበት ቀድሮ ድራሰት እግል ትግባእ፣ ዲብ ፍንገ ሰብ አብያት ወመትካርየት ናይ ጅዋሆም እትፋቅ ለወዱ ሰበት ኢልትሐጎለ ሄኒ፣ ሙጅተማዕ መታብዓት እንደ ወዳ ለትከሰሳ ጀህት ሐብረ እግል ለህብ ወመሓክም ደገጊት ቱ ለልትቀደም ሸክዋት ክራይ እብ ዋጅብ እግል ልግንሑ ወልፈትሹ ለልብል ወብዕድ ረአይ ቀደመው። ዲብ ሙዴርየት ፎሮ ስካን እዳራት ደዋይሕ ደናንሎ ወአይሮማሌ እት ሕፍዘት ማይ ወትርበት ለልትሐመስ ሸቅል ሰርጉል ሀለው። ሙዲር ለሙዴርየት አሰይድ ዑስማን ዐረፋ እግል ኤሪና እተ ለሀበየ ሐብሬ፣ ስካን እብ መጃምዕ እንደ ትነዘመው እባ ሰርጉላ ለህለው ወራት፣ ዲብ ቀበት ሰለስ ወሬሕ ሐድ 73 ኪሎ ሜተር አክረት፣ 443 ምትር ሙካዕብ አሽራዐት ሸቁ ዲብ ሀለው፣ እግል ሸትል ለገብእ ሕፈርመ አዳለው። መቅርሐት ለሸቅል እብ ጀህቶም፣ ለኬዋ ሽቅየት አሽራዐት ውሒዝ ዲብ ገበይ ደምሒና ወሸትል ክምሰል ትከምክም ሐበረው። ዲብ ሐልፈት ሰነት ለትሸተለ ዕጨይ እብ መዓውነት ቅያደት ምግብ ምን ሙዴርያት ዐዲ ቀይሕ ወደቀምሐረ ለመጽአ ፍገሪት ክምሰል ትረከበት ምኑ እንደ ሸርሐው ሄኒ፣ ሸትል ዮም ዓመት እግል ልትዓወት ሸትል ካፊ አጊድ እግል ልዳለ ጠልበው። ሙሽተርከት ህይ ሕፍዘት ማይ ወትርበት ዲብ ዐማር ወድዋር እብ ዓመት ዲብ ዐቦት እተይ ህይ እብ ፍንቲት ፍገሪት ሰበት ትረከበት ምና፣ ምነ ሐልፋ ወክድ እብ ዕጹፋት ክምሰል ልትከደም እተ አከደው። እዳራት ደዋይሕ ደናንሎ ወአይሮማሌ ሐድ 1200 ዓኢለት ነብረሀን። ፈሪቅ ኩረት እግር አዋልድ ኤርትርያ ምን ተሐት 20 ሰነት እግል ተስፍየት ካስ ዐለም እተ ወደያ ካልኣይት ትልህያሁ ዲብ ፈሪቅ ጅቡቲ ተዐወተ። እታ ዲብ አዲስ አበባ ለገብአት ትልህያ ፈሪቅ ኩረት አዋልድ ኤርትርያ ምን ተሐት 20 ሰነት ዲብ ካልኣይት ደርበት እባ ሰጀለየ አህዳፍ 3 እብ ባሕ ተዐወተ። ለአህዳፍ ምስጋና መሓሪ ዲብ 74 ደቂቀት፣ ዲያና እስቲፋኖስ ዲብ 73 ደቂቀት ወዲብ 86 ደቂቀት ሰጀለያሁ። ፈሪቅ ኩረት እግር አዋልድ ኤርትርያ ምን ተሐት 20 ሰነት ዲብ ሐልፈት ሰንበት ዐባይ 15 ኦጎስት ዲብ ወደያ አወላይት ትልህያሁ እግል ፈሪቅ ጅቡቲ 3 እብ 1 ቃልብ ዐለ። እብሊ ህለ ፈሪቅ እብ ዓመት 6 እብ 1 እንደ ተዐወታ ዲብ ተለ ትልህያ ክም ሐልፋ ተአከደ። ልክነ ዲብ እንቱ፣ ኬንያ እታ ትትሐደር እድንያይት ብድረ አትሌቲክስ ምን ተሐት 20 ሰነት ዮም እታ ገብአት ናይ 3000 ምትር ብድረ፣ ኤርትርያዊ አትሌት ሀብቶም ሳሙኤል ሳልሳይ እንደ ፈግረ ሜዳልየት ነሐስ ነስእ እት ሀላ፣ አትሌት መሓሪ መብራህቱ ህዬ ራብዓይ ደረጀት እንደ ጸብጠ ብድራሁ ክምሰል አትመመ ምን ናይሮቢ ለበጽሐተነ ሐብሬ አትአመረት። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። እት አሜሪካ መብዝሖም መዋጥኒን ክምሰል ትፈደአው ልትሐበር ዲባ ለሀላ እቱ ወክድ፣ ዲብ በዐድ ራብዓይት ሞጀት ለገሽለት ክምሰል ትረኤት ትሸርሐ። አረይ ለሞጅ ሐዲስ ጂል ዴልታ ጋብአም ለህለው ድድ ኮቪድ 19 ኢንትፈዳእ ለቤለው መዋጥኒን ምስሎም ለቀርበው ክምሰልቶም ሀይአት ዓፍየት አሜሪካ ሐበረው። እሊ ራብዓይ ሞጅ እግል ልትራቀብ ክለ ደርበት ለነስአው መዋጥኒን ሳልሳይ ደርበት እግል ልንስኦ በርናምጅ ክምሰል ሀላመ ልትሀደግ ሀላ። እት አሜሪካ ዝያድ 186 ሚልዮን ነፈር ድድ ኮቪድ 19 ክምሰል ትፈደአው ልትሐበር። ምናተ ቅያስ ፍድኢት ውላያት ፍሎሪዳ፣ አላባማ፣ ሚሲሲፒ ወቴክሳስ ዱር ክምሰልቱ ተቃሪር ዓፍየት ለሐብር። እት ኡጋንዳ ለሳደፋ ቫይረስ ፖሊዮ ገሽለት ክምሰልቱ ሕኩመት ለዐድ ረስሚ ዐለነት። ሕኩመት ኡጋንዳ እላ ምስዳር እላ ለነስአት ዲብ ክለ ለትፈናተያ ደዋይሕ መዲነት ካምፓላ ዲበ ክጡጥ ማይ ርሱሕ እበ ገብአ መርመረ ለቫይረስ ሐቆ ለትረከባቱ። ኡጋንዳ እት ሰነት 2006 ምን ፖሊዮ ክምሰል ትበየነት ምንመ ዐለነት፣ 2009 ወሰነት 2010 ክምሰል ደገሰት ተቃሪር ዓፍየት ለአፍህም። ቃረት አፍሪቃ ምነ ሕማም ክም ነጌት፣ ዲብ ሰነት 2020 ዕሉን ምንመ ዐላ፣ እትለ ሰነት ድጉስ ለሕማም ክምሰል ትረአ ወ19 ድወል አፍሪቃ ገሽለት ፖሊዮ ክምሰል ሳደፈተን ረስሚ ክምሰል ሸርሐ ለሐብር። ዲበ መጽአ ወርሓት ኦክቶበር ወዲሰምበር፣ እግል ምን ተሐት 5 ሰነት ለአዕማሮም አጀኒት ፊራሮ ፍድኢት ፖሊዮ እግል ትትሀየብ ስታት ክምሰል ሀላ፣ ሕኩመት ኡጋንዳ ዲብ ሸርሕ፣ እትሊ ወክድ እሊ፣ ገሽለት ለሕማም እግል ትትአከድ፣ ዲብ መአሰሳት ዓፍየት ለመጽኦ ምን 15 ሰነት ወተሐት ለአዕማሮም አጀኒት መታብዐት ወፈሐስ እግል ልግበእ እቶም ክምሰል ልትከደም ተአመረ። እት ሄይቲ ብዝሔላ ዲበ ሐልፈት ሳምን ለሳደፈት 7.2 ሬክታር በቆት እርዕዳይ ምድር ለሞተው ዲብ ሐድ 2000 ክምሰል ትወቀለት ሀይአት ደሐን መደንየት ናይለ ዐድ ሐበረው። እባ በቆት ለጀረሐው ሐድ 10,000 አንፋር ክም ህለውመ ትሸርሐ። እስክላ ዕልቦም ለኢተአመረ ብዝሓም አንፋር ምክራዮም ቅዊት ሰበት ህሌት፣ ብዝሔለ ማይታም እግል ሊዚድ ክምሰል ቀድር ቱ ለወግም ለሀላ። እባ ርዕዳይ ምድር ዝያድ 60,000 አብያት ሰከን ልትደመር እት ሀላ፣ ዝያድ ሰር ሚልዮን አጀኒት እደ ክምሰል ገብአት እቶመ ተቃሪር ለዐድ ለሐብር። አርእስ ለአክባር እብ ድግማን። ዮም እባ ገብአ ፍሑስ ክልኦት መዋጥን ኮሮና ቫይረስ ክም ረክበዮም ተአከደ። ፈርዕ ውዛረት ተዕሊም አቅሊም ግብለት ተእሂል ስታት መዳርስ ነዘመ። ርያደት ፈሪቅ አዋልድ ኤረትርያ ተዐወተ። እት አሜሪካ ራብዓይት ሞጀት ገሽለት ኮቪድ ክምሰል ትረኤት ሸርሐ። እት ኡጋንዳ ለሳደፈ ቫይረስ ፖሊዮ ገሽለት ክምሰልቱ ሕኩመት ለዐድ ዐለነት። እት ሄይቲ ብዝሔላ በቆት ርዕዳይ ምድር መይቶ ለህለው ወስክ። ሓይሳም መተቅብለትና አክባር እብ ዓመት እትለ አትማም ህሌና፣ ምስላ ታርፍ ለህላ በራምጃትና ነሐድገኩም።